လုံးကျင်းနေမှာဟုတ်လားဝင်ပြီးအသေးခံဖြစ်တယ်လို့ကအဲ့လိုမျိုးတွေကျွန်တော်တို့လည်းကြားခဲ့တာပါလို့ဒီညီမစစ်တပ်ဘက်ကအခုတော့အဲ့လိုမျိုးအသေးခံလဲလို့ကမရှိတော့အတားဘယ်စကန်းကုန်းမဲ့ဖြစ်ဖြစ်တိုက်ပွဲတော်တော်များများကြီးလိုက်လို့ရှိရင်တို့လက်နဲ့ချတယ်အဲ့လိုမျိုးအညံ့ခံတယ်အသေးခံပြီးတော့သူမပြည့်ဘူးဟုတ်လားအညံ့ခံတယ်ပြေးတယ်ပြေးလို့မရရင်သူတို့အဲ့ဒီအဲ့တော့မှန်ဖြစ်သူတို့ပြန်ပြီးတော့အဲ့လိုမျိုးနေတယ်ဓမင်းသားအနေနဲ့ပဲကျွန်တော်အခြေအဲ့လက်နဲ့ကြီးကြာ120ပေါ့နော်ပထမသူတခြားနေရာကိုပဲထုနေရတယ်ဒါပဲကျွန်တော်တို့နေရာကိုလည်းထုမယ်လို့လည်းကျွန်တော်လည်းမထင်ဘူးပဲပြစ်မယ်လို့လည်းမထင်ဘူးအဲ့လိုပဲတနတ်ပေချာကြီးကျွန်တော်ဓမင်းထိုင်စားရတယ်ထိုင်စားနေအချိန်ပေါ့120အရှင်းတစ်သက်ပြုတ်ကြတာဟုတ်လို့ဟာကျွန်တော်တို့မျက်နှာရောအဲ့လိုမျိုးပူးချေသွားတာပဲပဲဒီမှအစတော့မထိလိုက်ဘူးကြာကျွန်တော်ရှိပါနည်းနည်းလေးကျွန်တော်လည်းကံကောင်းနေရတယ်ပါအဲ့အချိန်ကတကယ်ကျွန်တော်ဒီကုတဲ့တီကိုအဲ့ဒါမမေ့နိုင်ဘူးကျွန်တော်ကအဲ့ရှေ့ကကမှုလေးတတလေးခံသွားလို့ပြကျွန်တော်အဲ့အစနည်းနည်းကြော်လွတ်သွားတဲ့ပုံစံမျိုးဖြစ်သွားတာပေါ့နော်ကြာကျွန်တော်ရှေ့တက်တက်ပဲကြာအဲ့ကျွန်တော်အနောက်ကမီတာ50လောက်ကရဲဘော်တယောက်ကဘိုက်ပေါက်သွားအဲ့အိမ်မှာဘလူးမှာတော့ကဒီလေကစ်ကောအမြောက်ကောင်ကနေပြီးတော့120နဲ့လမ်းပြီးတော့ထူတာပေါ့နော်၃လုံးထူတာတော့ဒါမှတလုံးကြာပြီလေနောက်နှလုံးဘေးမှာကြာတာမသိရောနားရည်ဥွားအဲ့လိုမျိုးတရက်နှစ်ရက်လောက်ကညနေလေပူချစ်ပြီးတော့သူကလေမီးလဲပါဆိုတော့အဲ့ဟုံးဆိုပဲတွေနဲ့လဲအလူပက်လိုက်ဆိုအဲ့လိုမျိုးမျက်နှာကိုပြစ်ပေါက်လိုက်ဆိုအဲ့လိုမျိုးခံစားရတယ်ကျွန်တော်ဆိုအဲ့တော့တော်တော်ဆိုးရဲ့အင်ကြီးအောင်ချွတ်ကြည့်ပြီးတော့ကိုယ်ခန္ဓာကိုပဲထိသွားလာပါလားပေါ့နော်အဲ့လိုမျိုးအတိတောင်ရှိခဲ့ဘူးပဲအဲ့လက်နဲ့ကြည့်ရှေ့ကြာတာနောက်တစ်ခါကျတော့လည်းအဲ့လိုမျိုးအဲသကန်းကုန်းတနေရာပါအဲ့လိုမျိုးသွားပြီးတော့ချောင်းပြီးတော့ပြည့်တာကျွန်တော်ကလည်းဘယ်လိုပြောလောဘကြီးရလာတော့မသိဘူးကျွန်တော်ပထမပြည့်နေတာအဲအဲ့ဒီမှာဒီ900မီတာ900 1000အဲ့ဝင်းညင်းလောက်ကနေပြည့်နေတာဖြစ်ချင်တော့အဲ့ရက်ကလည်းကျွန်တော်စကုတ်ကလည်းဟိုမကောင်းဘူးပြည့်နေတော့ကျွန်တော်စကုတ်ဟိုသေးလေးတနက်ဟို0.22ငှက်ပြည့်တဲ့အဲ့တနက်ကဒီစကုတ်ကလေးကျွန်တော်ဖြုတ်တက်ပြီးတော့အဲ့ဒါလေးနဲ့ပြည့်ရတော့ဗျာမီတာ1000ဝန်းကျင်လောက်ဆိုတော့အကောင်နဲ့အဆင်မပြေဘူးကျွန်တော်တနက်ကကြီးရဆိုတော့တစ်ချက်ပြစ်လိုက်ရင်ဒီကောင်ကဟိုသူ့ရဲ့ requirement ကိုမခံနိုင်တော့ဘူးဟိုဆိုတော့တစ်ချက်ပြစ်လိုက်လို့ရှင်ဒုံးလို့တစ်ချက်ပြစ်ချလိုက်လို့ရှင်အဲနှစ်ချက်လောက်ပြစ်လိုက်ရင်ကျွန်တော်တစ်ချက်ကပြန်ချိန်ရတယ်သူ့ requirement မခံတန်းမခံနိုင်တော့ကျွန်တော်အဲ့ဒါနဲ့နောက်ဒုတိယနေ့ကျတော့အားမရတော့ဘယ်လိုလဲဆိုတော့ကျွန်တော်ဒီရဲဘော်ဒီတရားကောင်လေးတရားကိုမောင်းမြန်သမားပေါ့နော်အဲ့တရားကိုခေါ်ပြီးတော့ငါတို့အရှိပါမယ်လို့ကျွန်တော်အဲ့မီတာ500အဲ့ဝန်းကျင်လောက်ကိုကတ်မယ်ပေါ့နော် 1000 ကနေပြီးတော့ကတ်မယ်ဆိုပြီးတော့သွားတော့အဲ့မှာကျွန်တော်တို့ကဒီလိုမျိုးတောင်စင်းသူတို့ကဟိုဘက်ကဒီလိုတောင်စင်းသူတို့ကဒီဘက်တောင်ကုန်းပေါ့ကျွန်တော်ကဖြတ်ပြီးတော့အရှိရဒီအလေကောင်ဂုံးလေးကိုသွားအဲ့ရနေဖြတ်အောင်သူကအဲ့မှာတက်တော့လဲအဲ့မှာကြီးကြီးမားမားမရှိဘူးကွာဟိုဘက်ကနေကြီးလိုက်လို့ရှင်ဒါတတိထားပြီးကြီးလို့ရှင်ဟိုငြင်းရတယ်ပေါ့နော်ပွဲစရာလည်းမရှိဘူးအဲ့လိုဒီတောင်စင်းကြီးဆိုတော့ဒေါင်းဆိုတော့ကျွန်တော်နောက်မှာတစ်ဖွဲ့ကျန်တယ်ဟိုဘက်အဲ့ဒေါင်းဘက်မှာတစ်ဖွဲ့ကျန်တယ်အဲ့ဒီအဖွဲ့ရလည်းအဲ့မှာလည်းစနိုက်ပါဒါတစ်ဖွဲ့ချီရဲ့သူတို့ကအဲ့မှာသွားတာကျွန်တော်ကလမ်းတစ်ဝက်ပဲရှိသေးတယ်ကျွန်တော်လည်းကျွန်တော်နောက်ကလူကိုပြောခဲ့ရပါတော့ကျွန်တော်အရှိရောက်ရင်နောက်ကမပြစ်နဲ့နောက်ကပြေးလို့ရှိရင်ကျွန်တော်ပြေးပြီလေဟုတ်လားကျွန်တော်အရှိမှာဆိုတော့ကျွန်တော်ပြနိုင်တယ်ဆိုရင်အဲ့လိုမျိုးဖြစ်မှာဆိုတော့နောက်ကတော့မပြစ်နဲ့ပေါ့နော်အဲ့တခြားတော့မှားခဲ့ဒါပေမဲ့အဖြစ်ရှင်တော့ဟိုဘက်တစ်ဖွဲ့ကအဲ့ခုံကလူကမြင်သွားအမှသူ wifi စနေအဲ့ဟိုဆက်လက်နဲ့တောက်လျှောက်ပြစ်တာကျွန်တော်အရှင်ကတ်နေရမှာသူကအဖြစ်ရှင်တော့အဲ့ show ထဲမှာသူက game မုံတစ်ဖွဲ့ကထားတာကျွန်တော်ကခုံမှာပဲရှိရဆိုပြီးတော့အဲ့ show ထဲအပိုင်အဲ့လိုစင်းပြီးချတော့ကြုံးဝင်ပေါ်ဆိုပြီးတော့နှစ်ယောက်ထဲပဲကျွန်တော်စင်းပြီးတုတ်ချသွားအဲ့မှာဟိုကောင်းလေးတစ်ဖွဲ့ကိုအဲ့အောက်ကနေပြစ်တာသူတို့ပြစ်တာလဲကျွန်တော်အမှန်တကယ်ပြောရရင်ဘယ်လိုပြောကံကောင်းသွားတယ်လို့ပြောရသူတို့မပြစ်လို့ရှင်ကျွန်တော်လည်းအထိတ်တိုက်တွေ့ပါအဲ့ဟိုဆက်လက်ပြစ်တဲ့တစ်ဖွဲ့နေရတွေ့ရင်ကျွန်တော်လည်းမလွယ်ဘူးဘာလို့ဆိုကျွန်တော်မောင်းမြန်တစ်လက်ပဲပါတယ်ကျွန်တော်ကဟိုပြစ်စလို့ပါတယ်ဆိုပေမဲ့ဟိုမောင်းမြန်မဟုတ်လေနောက်ပြီးတော့နှစ်ယောက်တည်းဆိုတော့ဟိုဘက်ကအထိုင်ဆိုတော့တကယ်တကယ်ကဆင်းသွားရင်အဲ့မှာသေးပြီကံကောင်းသွားတယ်လို့ပြောရအဲ့မှာနှစ်ယောက်ကကျွန်တော်အင်းဘက်ကလေးတွေပါလူမြော်တို့အဲအင်းဘက်ကလေးကွယ်ပြီးတော့ကျွန်တော်လူကွယ်ပြီးပုံးနေ။ဟိုကလည်းပြစ်တာတောက်ချောက်ပြစ်တောင်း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 
สแต็กก็ปิดละไอ้คุณนักคู่ปิดละสแลบไวไฟสนายว่าไวไฟสแลกอะนั่นเพื่อเงียบอยู่อะไรเงี้ยปิดละก็ตุลุเล่ตัวรออะไรเงี้ยไอ้กับพงศ์ยี่จ้องอยู่ตรงนี้เช่นไอ้นายยังนี่ไปไอ้คนนู้นอยู่จ้าวอะไรเป้าเบียวอะไรเชี่ยจนเอาเลยไอ้ปูนี่ละปูนี่อยู่ไอ้มาเขาชอบปิดละจนเอาเลยไอ้บ้านนี่เปลี่ยนชาเอาเต็มๆดูว่าชูเรียนแลมปีเนี่ยก้องท้องรู้ไหมอ่ะโอ้โหอะไรปีอาบีจีเนี่ยแลมดูก้องมาเนี่ยเออเพี้ยเพี้ยตัวอาบีจีเลยในอย่างแบบไอ้มาตัวเราหูบลูยองเลยแลมอ่ะใช่ไหมอ่ะมารู้เมียน้อยเนาะทุกข์เลยพี่เจ้าไอ้มาจะเราดีกินเท่าดองเพื่อเลยเออยาวแล้วตรงที่สี่อ่ะบอกว่าเปลี่ยนละจะน้องใส่เนี่ยหูบักโดนเต็มเลยเนี่ยว่าไอ้มายี่จีเนี่ยมาอาตะกงก้าวิโอชมบุรีหัวตู้บีน้องมาจะนอเปียนบีอาร์จะนอโดนบ่อยเพี้ยอันนั้นย้อนเลยชี้เสียวิโอมาตู้เราน้องดีเบก้าชูเลยกงเนี่ยว่าเล่นเส้นชาวิโอไปอะไรมือเปียนเตะละวันนั้นดีอะไรมือมาตีลูอะไรมือเปียนวิโอเสียงอะไรหายเลยมีอายุขนาดเลยจะนอต้องเรียกเราก็เลยชี้อ่าแต่จะเล่นในจีจ้าไงจะอะไรมีตัวอะไรมีอภิขันอะไรแต่ใครเลยเจ้าอะไรกูว่ามันพี่เพนเนี่ยไอ้มาเด็กก็พลุมาแล้วแหละมันเนี่ยโซยไปชีวิตอันนี้แฮปปี้นิวเยียร์มันเนี่ยโซยไปชีวิตมูร์ลมันเล่นเดียวจังเลยไอ้เราไอ้ไอ้ยังก็เชียเอียตัวเอียก็กองเราจะตัวพอลงไอ้เนี่ยชีวิตที่กองนี้ไอ้มาเอากันลาวิโอเอาตัวพอลเนี่ยเนาะเออเดี๋ยวเราปีอ่ะผมไม่มีมาสร้างอะไรที่ของละไปไอ้นี่เลยเชิงเก้าปีอะไรก็ตลอดเลยสู้เลยแล้วแม่บ้ามามาที่เก็บเอาหรืออะไรที่ใกล้ตาเราบ้าเราจะนอนอะไรเนี่ยไม่ยากเลยว่ะทีสักครั้งก็ต้องดีจะนอนเสียจ้าวไปวันมีตีอะไรได้เชิงมาตรงนั้นเราไอ้ยาไปรู้ยังตุลุเบก้าที่เกี่ยห้าสิบไอ้เกี่ยละตุลุสักครั้งก็จะนอนอะไรเนี่ยตัวพี่ยี่ไรได้ใช่ไหมโอ้ถ้าแกเอาจังเราเต็งไรอะไรอะไรเล่นได้ดีเลยตัวเราเมียอะไรยากเลยวะนะทำไมบาเลสัวไอ้มาที่ยาจังเราว่าโอ้ลูติว่ามันได้อะไรอ่ะอะไรเนาะโอ้เนาะวันไรได้เนี่ยตัวใหญ่เนี่ยโอ้ตัวรู้โกลงท่าแค่เดียวปีเดียวนะปีอะไรเนาะตัวรู้แบบมาไปรู้เลยสัวใส่ได้ไปใส่ยาตัวเราเลี้ยวพี่สีนี่เลยตัวเลี้ยวอยู่ซาลุยยาวะเขาตัวไอ้ยีโน่ตัวอะไรมีหูอัดดีขันวิวกระดูกจีนเนี่ยว่าเขาแหละเว้นวิวอัดดีขันวิปเดียร์ว่าอะไรมีอะไรจะเราได้จ้ากันแล้วว่าดีนี่มาอัดเสร็จได้ไหมครับกูน้องแม่อะไรมีอัดดีขันอะไรตัวไม่ใช่หรอกอาจารย์เบสงานงงแม่พี่ๆใจกลัวตัวเมียๆจีเลยลูกชิ้นรู้เล่นได้ใช่อะไรมีอันยังขันเนี่ยอัดดีขันวิวตัวมันเปียกว่าแหละอันยังขันเนี่ยปีเลยปีลูกไม่ใหญ่ตัวรู้อันนี้ตรงแม่เพียรตัวเปลี่ยนบีอ่ะอะไรแบบนี้เลยเพราะตัวจันทร์รู้ก็เลยดีตรงแม่นี่ไปมีลูกศิษย์เนี่ยก้องมือสั่นๆอะไรตัวปีอ่ะวันนั้นตัวลุงอยู่อะไรอยู่ต้องยิงยาวบีอ่ะโอ้ยใหญ่ดังเนี่ยได้ไม่อะไรอยู่ไม่ชิวก้องมือแม่ดีตรงแม่รู้ไปจันทร์รู้ท้ายอายุมันเลยตัวตรงดาวว่ามันนายแม่ดีโอ้เสร็จไม่ได้ก็อะไรอยู่ไม่รู้แต่แต่มาลาได้ใช่ไหมเราที่กองเนี่ยปีจริงปีเลยเนี่ยแหละแต่แกรู้แต่ลายตัวตัวปีแบบพระเจ้าตรงปีรู้มามันรู้เลยตัวเล่นในชาอะไรอย่างเงี้ยตีขามีใจเด็ดดูตัวเราไม่ชี้แกไม่ชี้ดอกโอ้ยยังน้องว่าเราที่กองเนี่ยอะไรอย่างเงี้ยจะน้องเราที่เซนนับยาลงมากองเพียงยากแกอย่างอะไรอย่างเงี้ยแล้วมามาแล้วไปกองตีเย่เลยฮะตีเย่ได้กองทั่วแกกูจะน้องทั่วลาเราจะที่กองเนี่ยปีเลยแล้วแล้วกูไอ้ดีใจมากจะน้องเราเปลี่ยนเยอะจริงนะเราไม่ปีเนี่ยเขาละอัดดีแค่เราเลยอัดดีเยอะลูกอันนี้เชื่อถืออีได้หลายปีเราเยอะหลายขาจะมีโน้ตไม่ปีเนี่ยอันแรกอยู่มาทองเนี่ยมีโน้ตกองเนี่ยอันนี้มาแข่งเนี่ยเขาละอัดดีกันได้เราเลยอัดดีกันได้ไหมมีโน้ตดีเขาละมาอมพ่อเราเลยนายอันนี้อยู่เที่ยวโมเที่ยวก็ปีมาอย่างมาตัวปีพ่อยาเราจะโน้ตดีมาได้ตัวดีเออไปจ้าตู้รู้แบบดีดีอะเราไม่ยากเลยอาจจะมันไม่รู้เลยหูอันนี้ไม่แข็งเนี่ยมารู้เลยหูละมาเจ้าดีมามาเจ้าหรือว่าตีเยอะหรือเท่าไรไม่รู้เลยอัดตัวอัดดีใครมีได้ชักอะไรอยู่เชื่อใจวิวอะไรมาจับมาพี่เนี่ย